ਕਿਲਾ ਮੇਰੇ ਜੀ ਮਾਬੂ ਤੁਮੀ ਲੈ ਆਇਆ ਚਿਪੋ ਕਾਂ ਲੋ ਯਾਈ ਜੀ ਦਾ ਬਾ ਹੋ ਜੀ ਤਿਗੇ ਚਿਪੋ ਕਾਂ ਲੈ ਅਜੇ ਸ਼ੀਸ਼ੂ ਹੋ ਦੇ ਅਯਾਂ ਚਿਪੋ ਕਾਂ ਲੈ ਅਜਾ ਯਾਈ ਦਾ ချစ်ဖို့ကောင်းလို့ရိုက်ကြည့်တာပါအကျဆီချစ်ရယ်ဟုတ်တယ်လေချစ်ဖို့ကောင်းလို့လေအဲ့ဒါကြောင့်ဟုတ်ကြည့်တကယ်ချစ်ဖို့ကောင်းတယ်အကျဆီချစ်ရယ်ဟုတ်တယ်အရင်ချစ်ဖို့ကောင်းအဲ့ကြောင့်ရိုက်တာချစ်တယ်နော် I love you နော် I love you Thank you ဘယ်လိုပြောရမလဲ Thank you ဟုတ်တယ် ဟုတ်တယ် ပပချစ်တယ် အများကြီးချစ်တယ် နော် パパ、ちゃうパパ。パピアパ。あ、チェス。てけら。レス、レス。お。チェス。オッケー、ティビティビティ。ティビ、パパティビティ。けさパパ。ククキキカカ、ククキキカカ。 ဟဲ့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